ሰኒ ሙያም ወሰኒ ጻብሓም ሓይሳም መተንስያትና እንዴ እትሌኮ እግለ ሰዓት ለለዳለ አኽባር እቀርብ እግልኩም። ተፋሲል አኽባር። እብ መናሰበት 29 ዒድ እስትቅላል ኤሪትርያ፣ ሜርሐት ወሕኩማት ዲብ ሕኩመት ወሸዕብ ኤሪትርያ ልእከት አሰናይ ነድአው። ርኢሰት ፌደራልየት ዲሞቅራጥያይት ጀምሁርየት ኢትዮጵያ ሰህለ ወርቅ ዘውዴ፣ ረኢስ ጀምሁርየት ጊኒ ፕሮፌሶር አልፋ ኮንዴ፣ ረኢስ አዘርቢጃን ኢልሃም አልየቭ፣ ረኢስ ኢጣልያ ሴርጆ ማትላው፣ አሚን ዓም መነዘመት መጅልስ ቅራን አንቶኒዮ ጉተሬዝ፣ እብ ስሞም ወስም ሕኩማቶም ወሸዐቦም ዲበ ነድአዋ ልእከት፣ እግል ረኢስ ኢሰያስ አፈወርቂ ዓፍየት ታመት ወእግል ኤረትርያ ወሸዐበ ህዬ ሰላም ወመትቀዳም ተምነው። ለሜርሐት እንዴ አትለው፣ ዕላቀት ድወሎም ምስል ኤረትርያ እግል ትጠወር ወመዓወነት ክልኤ ለጀሀት እግል ትደቀብ ለቦምቱ ምራድ ወመዳላይ አከደው። ርኢሰት ሳህለ ወርቅ ዘውዴ እብ ተውሳክ፣ ዕላቀት ምስንዮት ኤረትርያ ወኢትዮጵያ እግል መሳልሕ ገባይል እበ ከድም ዝያድ ክምሰል ትደቀብ ወትጠወር ክምሰል ደምን ሸርሐት። ርኢስ አልፋ ኮንዴ እብ ጀሀቱ፣ ሕሽመት ዛይደት እግል ጀላብ ወስያደት ኤረትርያ አርወሐቶም ለቤዘው ሹሀዳእ ሐቆ ለቤለ፣ ኤረትርያ እብ ማርሒት ርኢስ ኢሰያስ አፈወርቂ ዲብ ናይ እጅትማዕየት ወእቅትሳድ፣ ስያሰት ወዓዳት መጃላት ሰጅለ ለህሌት ዐውቴ ሐመደ። ኤረትርይን ስካን ድወል እስካንዲኔቭያ፣ ጀምሁርየት ሱዳን፣ ጀምሁርየት ግብለት ሱዳን፣ ግብለት አፍሪቃ፣ እንጋቢህ ወነአሳድር እበ ትብል ስቅራት ምስል ሓድረት ሓለት ገሽለት ኮሮና ቫይረስ ቃኑንላ ነብሮ ዲበን ድወል እበ ገይስ አግቡይ 29 ዒድ እስትቅላሎም ዐየደው። እተ እብ ለትፈናተ በራምጅ ለተለ ዐያድ ዐደድ ሕዱድ እንዴ ሐድራ ለበዝሖ እብ ገበይ ተዋሱል እጅትማዒ ክምሰል ሻረከው ዲቡ፣ ምነ አካናት ለበጽሐተነ ሐብሬ ተፍህም። እብ አሳስ እሊ፣ ኤሪትርይን ስካን ድወል እስካንዲኔቭያ ዲብ ዮም 23 ማዮ ዲበ ወደዉ ዒድ፣ መስኡል ቅደይ ተንፊዝየት ሰፋረት ኤሪትርያ ሰይድ ዮናስ የማነ ዲበ አስመዐያ ከሊማት፣ 29 ዒድ እስትቅላል ሸዐብ ወሕኩመት ኤሪትርያ ለሳደፈዮም መታክል እብ ስሙድ ክምሰል ተዐደው ለተአከደው እታ፣ ውሕደቶም ለዓበው እቱ ወክድ ልትዓየድ ክምሰል ሀላ ለዘት ፍንቲት ክምሰልቡ ሸርሐ። እተ መናሰበት ክም አተላላይ ናይለ እግል ረዘቆ ሰንዱቅ ኮቪድ 19 ለገብአ ተበረዓት 500 አልፍ ኮሮነር ሽዌደን ልትበረዖ ዲብ ህለው፣ ምን ኩልያት ለትደሐረው ህዬ ጀዋይዝ ተህየበው። ኤረትርይን ስካን ጀምሁርየት ሱዳን ዲበ ወደዉ ዒድ ህዬ፣ መስኡል ቅድያይ ተንፊዚ ሰፋረት ኤረትርያ አሰይድ እብራሂም እድሪስ፣ ናይ ዮም ዓመት ዒድ እስትቅላል ኤረትርያ እብ ሰበብ ገሽለት ኮቪድ 19 ዲብ ሐፍለት ፍንቲት ልትዓየድ ክምሰል ሀለ እንዴ ሐበረ፣ እግል ኩሉ ሸዐብ ኤረትርያ ዲብ ዐድ ወካርጅ አሰናይነ ቤለ። ኤረትርይን ስካን ጀምሁርየት ግብለት ሱዳን ዲብ ዮም 14 ማዮ ዲብ ጁባ ዲበ ወደዉ ዒድ ሰፊር ኤረትርያ አሰይድ ዮሐንስ ተክለሚካኤል፣ ገሽለት ኮሮና ቫይረስ እግል ትትከራዕ ወእግል ረዘቆ ሰንዱቅ መዳፈዐት ኮሮና ዲብ ዐድ ወካርጅ ለነብሮ መዋጥኒን ለቀደመው ዶር ሐመደ። ዲብ ጀምሁርየት ግብለት አፍሪቃ ህዬ፣ ሰፊር ሳልሕ ዑመር ዲብ አስመዐያ ከሊማት፣ ዲባ ለህሌነ ዲባ ምዕራፍ ታሪካይት እግል ንብጻሕ ለተሐለፈ መሐለኪት ወለትደፈዐ ዐውል እንዴ ዘክረ፣ እትሊ ወክድ እሊ ዝያድ ዳምቅ ለህላ ሰዋልፍ ኤሪትርይን እግል ልትሐፈዝ ወዲብ አጅያል ሐዲስ እግል ለአተላሌ ክምሰል ወጅብ አብርሀ። ዲብ ጀርመን ወሽዌደን ለነብሮ መዋጥኒን እብ ገበይ መትነዛሞም ተበረዓት ማል ወደው። እብ አሳስ እሊ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ ፍራንክፈርት 10,000 ዩሮ፣ ለትፈናተው ስካን ጀርመን 4325 ዩሮ ልትበረዖ ዲብ ህለው፣ ዲብ መሐበር መሳኒት ሕምብርቲ ዲብ ጀርመን ህዬ፣ 1500 ናቅፋ ስሙ እግል ትሸረሕ ለይሐዛ በዐል መአሰሰት ምዋጥን 5000 ዩሮ ትበረዐው። ምን ሰፋረት ኤሪትርያ ዲብ ሽዌደን ለበጽሐተነ ሐብሬ ክምሰል ለተአክዱ፣ ጃልየት ሱዶስቫን 30,000፣ ቤት ክስታን ጽዮን ኦፕሳላ 12,800፣ ሰንዱቅ ስኒት 6,500፣ ኤሪትርይን ስካን ሽዌደን 7,300 ወመጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ካርልስኮጋ ወዶጎቬሬሽን 2000፣ ሳራ ክራይ መካይን 20,000፣ ናካ አካን ሰልሖት ዐባዪ 5000፣ እብ ዓመት 83,600 ኮሮናር ብርዓም ህለው። እሊ ክእና ዲብ እንቱ፣ ዲብ ሽዌደን ለነብር አሰይድ አፈወርቂ ሀብተገርጊሽ ዲብ ማይ ዕዳጋ ለዐላ ምዴርየት ደቀምሐሬ ዲበ ሀለ አብያቱ እግል ለህለየ ዓኢላት ምን ወርሕ ዩንዮ አስክ ዲሰምበር 2020 ዲብ ስቶክሆልም ለትነብር ፍቅርቲ ተስፈ ምክኤል ዲብ ቀሐውታ ዲበ ህሌት ቤታ እግል ለህለየ አርበዕ ዓኢላት ናይ ሰለስ ወርሕ ዲብ ስቶክሆልም ለነብር አሰይድ ስዩም መንግስተአብ ዲብ ኩዶፎላሲ ዲበ ህሌት ቤቱ እግል ለነብራ ሰለስ ዓኢላት ናይ ሰለስ ወርሕ፣ አሰይድ ግርማይ ዘርአይ ምስል ጼዋሁ አሰይዳ ይርጋአለም ገብረዝጋብሄር ዲብ ቀሐውታ ዲበ ህሌት ቤቶም እግል ለህሌት ዓኢለት ናይ ወሬሕ ክራይ መሐከው። ጃልየት ኤሪትርይን ስካን ኬንያ ወተንዛንያ እብ ጀህቶም 87,750 ዶላር አምሪካ፣ 1,541,600 ሽልን፣ እብ ዓመት 104,166 ዶላር አሜሪካ ክምሰል ትበረዐው ምን ሰፋረት ኤሪትርያ ለበጽሐተነ ሐብሬ አከደት። እላ ክርን ገቢል ታ። አኽባር ካርጅ። ቅብለት ወግብለት ኮርያ መሻክል ሽቢህ ጀዚረት ኮርያ እግል ልትሀወን ለትነስአት ምስዳር አብጠሮት ዘብጥ ክምሰል ኬደያ መነዘመት መጅልስ ቅራን አትዐገበት። ለመነዘመት እሊ ለተዐገበት እሊ ለቀደመት ለዲብ መአንበት ናይ እሊ ወሬሕ ፍንጌ ጄሽ ክልኤ ለደውለት ለገብአ መትባዳል ዘብጥ እቱ ተሐቂቃት ወዴ ሐቆላ ጸንሐቶ። ለመትባዳል ዘብጥ እብ ምን ክምሰል ተአንበታ ምንመ ኢተአመራ፣ ምናተ ለክልኤ ለደውለት ምን ረፌዕ መስኡልየት እግል ልድሐና ክምሰል ኢወጅብ ለመነዘመት ተአፍህም። ዐሳክር ቅብለት ኮርያ ወግብለት ኮርያ ዲብ ዮም 2 ማዮ ዲበ ባካት ምን ሀለዮት ዐስከርየት ሕር ላቱ ሕዱደን እቱ መትባዳል ዘብጥ ክምሰል ወደያ ተቃሪር ዲብ ለሐብሮ፣ ለሐደስ ለሓለት ዲብ ገበይ እኪት እግል ለአሽክፋ ፈርሀቶም ሸርሐ ህለው። ጄሽ ክልኤ ለደውለት ሐቆ ሰነት 2017 እሊ ናይ አዜ መትባዳል ዘብጥ ናይ ሰልፍ ክምሰልቱ ተቃሪር ለሐብር። መሻክል ሽቢህ ጀዚረት ኮርያ እብ ፍንቲት ሐቆ ምጽአት ርኢስ ግብለት ኮርያ ሙን ጃይ ኢን እት ሰልጠት ሸባህ ክምሰል ጸንሐ ልትሀደግ። አሜሪካ ወቅብለት ኮርያ ለአንበተያሁ ምናታ ዲብ ካቲማሁ ለኢባጽሐ ህድግ ዲፕሎማስያትመ ዲብ ሀወኖትለ መሻክል ዶር ሰኒ ክምሰል ቀደማ ልትሐበር። እት ብዙሕ ድዋራት ህንድ ቀደም እላ ዲበ ረአ ለበዝሐ ክምሰልቱ ለልትሀደግ ወራር አንበጣ ክምሰል ሳደፋ ልሸረሕ ሀላ። እበ ዛሂረት ውላያት ኦልቲራ ፕራደሽ፣ መዳያ ወራጀስታን ዝያድ ኢዴ ጋብአት እተን ክምሰል ህሌት ተቃሪር ለሐብር ህለው። ዲበ ሐልፈ አውረሐት ቅሩብመ ዲብ ህንድ ለትረአ ወራር አንበጣ ዲብ ድዋር ደማር ክምሰል ሰበባ ልትአመር። ወራር አንበጣ ምን ግርበትለ ሐልፈት ሰነት ዲብ መናጥቅ ምፍጋር ጸሓይ አፍሪቃ፣ ምግባይ አፍሪቃ ወአስያ እብ ትሉሉይ ልትርኤ ክምሰል ሀላ ልትአመር። ኢመትሳዋይ ሓለት ጀው እግል መትፈራይ አንበጣ ውጡይ ጋብእ ክምሰል ሀላ ሰብ መቅደረት ለሐብሮ። ናይ ደንጎበ ከበር። ሕኩመት አፍጋኒስታን ማለ ለሀ ዮም 29 ማዮ 100 አንፋር ጣሊባን ክምሰል ዐተቀት ሐበረት። ለምስዳር በሊስላ ጣሊባን እብ መናሰበት ዒድ አልፈጥር ለነስአዩ ቀራር አብጠሮት ዘብጥ ክምሰልቱ ለሐበረ ርኢስ አሽረፍ ቀኒ፣ እብ ዓመት 2000 አንፋርላ ሐሽም እግል ልትዐተቆ ክምሰልቶም አፍሀማ። ጣሊባን ለነስአያ ሰለስ አምዕል ለክልኦት እትፋቅየት አብጠሮት ዘብጥ እግል ህድግ ዲፕሎማስየት እርድየት ለለጠፍሕ ክምሰልቱ እንደ ሐበራ ርኢስ አሽረፍ ቀኒ፣ መትባዳል አሲሪን እግል ልግባእ ትላካ። ሕኩመት አፍጋኒስታን ቀደም እላመ 1000 ነፈር ጣሊባን ተዐትቅ ዲብ ህሌት፣ ጣሊባን እብ ጀህቱ 300 አሲሪን ዐሳክር ክምሰል ጠለቃ ተቃሪር ለሐብሮ። እሊ ክእነ ዲብ እንቱ፣ እብ መባደረት ጣሊባን ዲብ ዮም 24 ማዮ ለትነስአት ምስዳር አብጠሮት ዘብጥ አስክ እላ ሳብተት ክምሰል ህሌት ምነ ባካት ለትቀደመ አክባር አፍሀማ። ዲበ ሐልፈ ወሬሕ ፌብራይር ፍንጌ አሜሪካ ወጣሊባን ሐቆ ለትበጽሐት እትፋቅየት ሰላም ሐድ 19 ሰነት ለአተላላ መሻክል አፍጋኒስታን እግል ልስከብ ክምሰል ቀድር ልትሐበር ጸንሐ። ምናተ፣ ፍንጌ ሕኩመት አፍጋኒስታን ወጣሊባን ሱዳን ለሀላ ፈርግ አስክ እላ ሰበት ኢጨባ፣ ፈዓልየት እትፋቅየት እግል ኢትብጠር ምን ቅሩብ ለደልዋ ፈርሀቶም ሸርሖ። ከሐይሳም መተንስያትና እግለ ሰዓት ቱሉ ለዐለ አክባር እትላ እንደ አትማምና፣ አዜ ዲበ ተሌ በርናምጅ ዐዴኩም።